မဲ့ယိုကခေ့ꩻဗာႏ ကရီခါခွေတွမ်ႏနာꩻ ဝင်ꩻကတိတ်ညါ တစူသက်လိုꩻယို နီခမ်းစၢ် ဖေႏမဲ့ဖေႏနာꩻ ပအိုဝ်ႏဖုံႏတအွိုင်ႏတအာ ခမ်းကူခမ်းနာꩻ ဟဝ်ကုဲင်ခရာႏ သေထွာလိုꩻတဝ်း ခမ်းသားခွေတွမ်ႏနာꩻ။ ကားကအဝ်ႏမင်္ဂလာဒျာႏသွူဩ။ နေင်ႏ 1385 ဗာႏ ဒဲမ်သမ်လာလောင်း 9 နီꩻ၊ ခရစ်နေင်ႏ 2024 မတ်လာ 4 နီꩻ မွူးနီꩻတနင်္လာ မွူးဟာခို ညိမ်ခွါရူႏအခိန်ႏ အဝ်ႏနီသွဉ်းသီး ခမ်းသားငဝ်း သေသင်သတင်ꩻတလီလောင်း ခြတ်ရဲဉ်ႏကို အီႏဒေါ့ꩻနယ်လွေꩻဖေႏယင်း နီသွဉ်းသီးကလꩻလွဉ်ဒါႏ ပအိုဝ်ႏဒေသကိုသတင်ꩻတွမ်ႏ ခမ်းကိုခမ်းထန်ႏသတင်ꩻဖုံႏနဝ်ꩻသွူ။ နီသွဉ်းသီး ကအီႏဒေါ့ꩻနယ်ဒါႏ သတင်ꩻထူꩻဖုံႏနဝ်ꩻ ပအိုဝ်ႏဒေသကို PNO အပီပြောင်ꩻခမ်းသားစဲ့ꩻ ဟဲ့ꩻနွိုင်ꩻစဲ့ꩻသားတွမ်ႏ ကေပ်ꩻရွမ်ဖုံႏသတင်ꩻ၊ စဲ့ꩻကောင်စီတွမ်ႏ ညီနောင်မဟာမိတ်သွံစွိုꩻယို ခဲအဝ်ႏအခါႏဖြေႏသျင်ꩻဖေႏ သဘောတူညီချက်အလꩻ ကိုးကန့်ဒေသယို MNDAA နဝ်ꩻ ထွာလဲမ်းတရာꩻဝင်ႏအစိုႏရသတင်ꩻ၊ ထုဲင်ꩻခမ်းကို ဆွမ်ꩻလꩻလွေꩻ နွို့လမ်တရာꩻဝင်ႏ နေတမွေးတဝ်း မြန်မာနိုင်ငံခမ်းသား အဖြာꩻ 100 ရသတင်ꩻတွမ်ႏ သဝင်ꩻစာꩻခရာႏ သတင်ꩻအလင်ဖုံႏထွူ အီႏခြုဲင်းနယ်လွေꩻဖေႏပါယင်း ပအိုဝ်ႏလိတ်လုဲင်ꩻယဉ်ငဲရေꩻ အုံထွုံလွေꩻထဲင်းနုဲင်းမုဲင် ရွဉ်ဖြုဲင်ꩻနဝ်ꩻသွူ။ ဗွေႏဖေႏနာꩻ ဗွေႏဖေႏမဲ့မီဒီယာ ယံထိုတသင်ဗာႏ ပအိုဝ်ႏခွိုꩻနီနာꩻအတာႏ ဗွေႏဖေႏမဲ့ ဗွေႏဖေႏနာꩻ နီတာ ဗွေႏဖေႏနာꩻ ဗွေႏဖေႏမဲ့မီဒီယာ ယံထိုတက်ဗာႏ ပအိုဝ်ႏဘဝနီနာꩻအတာႏ။ ပအိုဝ်ႏဒေသကို PNO အပီပြောင်ꩻခမ်းသားစဲ့ꩻ ဟဲ့ꩻနွိုင်ꩻစဲ့ꩻတွမ်ႏ ကေပ်ꩻရွမ်ဖုံႏသတင်ꩻ။ ဖြဝ်ꩻခမ်းနယ်ႏအခဝ်နဝ် ကျောက်တလုံ နောင်ကား သီႏသဲင်ႏဖဲ့ꩻယို PNO အပီပြောင်ꩻခမ်းသားစဲ့ꩻစွိုꩻနဝ်ꩻ ဟဲ့ꩻနွိုင်ꩻလွေꩻစဲ့ꩻသား မိဉ်ႏတနွို့တဝ်းစဲ့ꩻသားနဝ်ꩻ ကေပ်ꩻရွမ်ဖုံႏ အဝ်ႏမာꩻလွေꩻနုဲင်းနဝ်ꩻတဲ့ ဒေသခမ်းသားဖုံႏ ဒေါ့ꩻနယ်တွော့ꩻ သေထွာဗာႏနဝ်ꩻသွူ။ အွိုင်ႏနောင်ကားကို ကအဝ်ႏဒါႏ ဒုံဖုံႏနဝ်ꩻ PNO အပီပြောင်ꩻခမ်းသားစဲ့ꩻ မာꩻသွူအစီꩻဝေꩻတွော့ꩻ ရိုꩻဖြေꩻအီႏစဲ့ꩻခွမ်လာတွမ်ႏ ဒရုန်းတဲ့ ကေပ်ꩻလွေꩻရွမ် တလမ်း 50000 နုဲင်းနဝ်ꩻအကျောင်ꩻ သေထွာဗာႏ ဒေသခမ်းသားထျꩻနဝ်ꩻသွူ။ ဒုံနောင်ပစ် ဒေသခမ်းသားတဖြာꩻနဝ်ꩻရိုꩻ PNO နဝ်ꩻ လဲင်ႏခမ်းထူႏလဲဉ်း ခမ်းသားစဲ့ꩻအနေႏက ထွာလဲဉ်းစဲ့ꩻကောင်စီစူဆလ ခွမ်လာငိုꩻဖုံႏ ဒရုန်းငိုꩻဖုံႏနဝ်ꩻ စဲ့ꩻကောင်စီထူႏတာဝန်ႏဖေႏဗာႏသနယ်။ ထွာနိုင်ငံတော်တာဝန်ႏတဗာႏနေနေ တွိုႏယိုနဝ်ꩻ လိုꩻတမုဲင်ꩻမုဲင်ꩻလဲ့ လောကွီဗော့ꩻခမ်းသားမွိုးဖါထျꩻတဲ့ ဒေါ့ꩻနုဲင်းနဝ်ꩻသွူ။ ကျောက်တလုံဒေသကိုဖုံႏနဝ်ꩻ ကွပ် PNO အပီပြောင်ꩻခမ်းသားစဲ့ꩻတွော့ꩻ ဒုံကိုသားနဝ်ꩻ လွေꩻဗာႏစဲ့ꩻ တွိုႏလွေꩻမာꩻထာꩻမာꩻခမ်းထန်ႏသားနဝ်ꩻ လွေꩻဗာႏတဝ်း နွိုင်ꩻလွားဝင်ꩻတဲင် အွဉ်ႏထွော့လုဲင်ႏ လိုꩻကလွေꩻအဝ်ႏဒါႏခမ်းထန်ႏသား တနွို့နွောင်ꩻတဝ်းစဲ့ꩻသားနဝ်ꩻ ဖေႏဗာႏလုဲင်ႏရွမ် အသိင်ႏတန်တဲ့ သေထွာဗာႏ ဒေသခမ်းသားထျꩻနဝ်ꩻသွူ။ နီဒုံနဝ်ꩻ သေဒျာႏတွိုင်ꩻ ဖေႏတဝ်းသမ်းတလꩻတဝ်းနဝ်ꩻက တလာနဝ်ꩻ ဖေႏဗာႏ 3 သိင်ႏ အစနဝ်ꩻ 50000 လွုမ်ꩻ ဒုံသားဖုံႏတဲ့ အဝ်ႏဒေါ့ꩻလွားဝင်ꩻဖုံႏ တွိုႏဝွေꩻသီးနဝ်ꩻ အဝ်ႏထုဲင်ꩻထိုမ်ႏရွမ် တွိုႏနီနဝ်ꩻ နွို့ဗာႏစဲ့ꩻရိုꩻနဝ်ꩻတွော့ꩻ ဒုံသားဖုံႏ နွိုင်ꩻလွားဝင်ꩻနဝ်ꩻမꩻ သော့ꩻဗာႏရွမ်နုဲင်းယိုတဲ့ တွိုႏထုဲင်ꩻခမ်းကို ကျောက်တလုံဖဲ့ꩻ ဒေသခမ်းသားတဖြာꩻနဝ်ꩻ ဒေါ့ꩻနယ်ခမ်းသားငဝ်းနဝ်ꩻသွူ။ သီႏသဲင်ႏဝေင်ꩻနယ်ႏ အွိုင်ႏပင်စုံကို ကအဝ်ႏဒါႏ ဝါခရာ နမ်းဩ ပင်တီး စစွဉ်ႏဒုံဖုံႏနဝ်ꩻ ဒေသခမ်းသားဖုံႏ အဝ်ႏဖင်ႏဗာႏသွူစဲ့ꩻဖေꩻတဲ့ PNO အပီပြောင်ꩻခမ်းသားစဲ့ꩻနဝ်ꩻ ဟဲ့ꩻနွို့နွိုင်ꩻလွေꩻစဲ့ꩻဖုံႏအကျောင်ꩻ မိဉ်ႏတနွို့ထိင်းထမ်ႏတဝ်းစဲ့ꩻထာꩻမာꩻနဝ်ꩻ သော့ꩻဗာႏရွမ် 4 သိင်ႏထွူ မိဉ်ႏတသော့ꩻတဝ်းနဝ်ꩻ သိမ်ꩻထူႏထိုꩻ လမ်းပါႏတခြိုꩻဥစ္စာဖုံႏ လောက်လွေꩻပါနုဲင်းနဝ်ꩻအကျောင်ꩻ သေထွာဗာႏနဝ်ꩻသွူ။ ဒုံကိုယိုခါ အဝ်ႏကွီလိုꩻ နွို့သော့ꩻဗာႏ PNO အပီပြောင်ꩻခမ်းသားစဲ့ꩻ နွို့ဗာႏစွုမ်ႏလမ်း ပေါမိဉ်ႏတနွို့တဝ်းနဝ်ꩻ သော့ꩻဗာႏရွမ် 4 သိင်ႏ မိဉ်ႏတသော့ꩻတဝ်းနဝ်ꩻ လမ်းဖုံႏ ခြံဖုံႏကားကအဝ်ႏ ဝွေꩻသီးသိမ်ꩻလို့တဲ့ ဖောမိဉ်ႏဗွုန်ႏတဝ်း ဒေသခမ်းသားတဖြာꩻနဝ်ꩻ ရိုꩻနုဲင်းနဝ်ꩻသွူ။ သီႏသဲင်ႏဝေင်ꩻကို တွိုက်ပွယ်ꩻထွိုင်ႏထွာထွူတွော့ꩻ PNO အပီပြောင်ꩻခမ်းသားစဲ့ꩻနဝ်ꩻ ပအိုဝ်ႏဒေသအကို လိုꩻယွဲးသက် 18 မာꩻကီ 35 မာꩻလယို နွို့ထိင်းထမ်ႏဗာႏ စဲ့ꩻထာꩻမာꩻအမိန်းနဝ်ꩻသွူ။ လိုꩻယွဲးဖုံႏယဟန်ႏတဲ့ ထန်ႏထိုꩻလွေꩻနဲင်ႏငံႏချာအဝ်ႏအတွိုင်ꩻ နွို့လွေꩻ PNLA ထျꩻတဲ့ အဝ်ႏအကျောင်ꩻ သေထွာဗာႏနဝ်ꩻသွူ။ စဲ့ꩻကောင်စီတွမ်ႏ ညီနောင်မဟာမိတ်သွံစွိုꩻယို ခဲအဝ်ႏအခါႏဖြေႏသျင်ꩻဖေႏ သဘောတူညီချက်အလꩻ ကိုးကန့်ဒေသယို MNDAA နဝ်ꩻ ထွာလဲမ်းတရာꩻဝင်ႏအစိုႏရသတင်ꩻ။ ခဲခန်းခြိုက်ထူႏဖေႏအလꩻ စဲ့ꩻကောင်စီတွမ်ႏ ညီနောင်မဟာမိတ်သွံစွိုꩻ မော့ꩻခွဲဝင်ꩻ ခဲခန်းကူ မင်းဝင်းကို သဘောတူညီချက်အလꩻ ကိုးကန့်ဒေသယို MNDAA နဝ်ꩻ ထွာလဲမ်းတရာꩻဝင်ႏအစိုႏရအကျောင်ꩻ သေထွာဗာႏနဝ်ꩻသွူ။ သဘောတူညီချက်ကိုနဝ်ꩻ ကိုးကန့်ဒေသယို MNDAA နဝ်ꩻ ထွာလꩻလဲဉ်း ဖြဝ်ꩻခမ်းအထူꩻဒေသ 1 အစိုႏရထွူ AA TNLA MNDAA သီး ကသိမ်ꩻထူႏဒါႏ ဝေင်ꩻယိုတဲ့ ထွာလို့လဲဉ်းဝွေꩻသီး အပျင်အကျောင်ꩻ နစကနဝ်ꩻတဲ့ အတိအမတ်ပြုလဲဉ်းအကျောင်ꩻ သေထွာဗာႏနဝ်ꩻသွူ။ နီဖဲ့ꩻနီခဝ်စဲ့ꩻသားဖုံႏယိုတဲ့ သဘောကတူႏခါꩻဒါႏ ဟန်ႏနယ်ႏကိုယို တွမ်ႏနွို့လမုန်းဖုံႏထွူ တပ်အချင်ꩻချင်ꩻတဲ့ အံႏဗော့မွန်းဝင်ꩻအကျောင်ꩻ သေထွာဗာႏနဝ်ꩻသွူ။ AA TNLA MNDAA သီးယိုတဲ့ ကထိခွိုက်ဒါႏ ခဲအမျိုꩻတာႏ စီးပွားရေꩻကားကအဝ်ႏ ရှောင်ဗာႏသွူတဲင် ရဲကာကွယ်ဖေႏဗာႏအကျောင်ꩻ ချင်းရွှေဟော် နစကနဝ်ꩻတဲ့ အခွန်ဖုံႏ ကြက်ခြေကွန်ဖုံႏ လဝကဖုံႏယို အီႏအံႏလွေꩻတဲင် ကိုးကန့်ဖဲ့ꩻတဲ့ ထူႏတာႏဝွန်ႏကိုဗာႏအကျောင်ꩻ သေထွာဗာႏနဝ်ꩻသွူ။ အဝ်ႏ ချင်းရွှေဟော်ဂိတ်ထျꩻ ကအီႏကာလွေꩻဒါႏ ခဲခန်းကွန်ဖုံႏယိုတဲ့ ကဲလွေꩻအခွန်ဖုံႏထွူ ကလꩻလွဉ်ဒါႏ အခွန် 70 ရာခိုင်နှုန်းယို ညီနောင်မဟာမိတ်ကိုꩻကြား ကိုးကန့်အစိုးရထူႏထွူတဲင် နစကနဝ်ꩻ ထူႏ 30 ရာခိုင်နှုန်းအတာႏ သဘောတူညီခါꩻအကျောင်ꩻ သေထွာဗာႏနဝ်ꩻသွူ။ ပတ်သက်တွမ်ႏ ခန်းအဝ်ႏအခါႏဖြေႏရှောင်မုꩻဖုံႏအလꩻ ကလꩻလွဉ်ဒါႏ သဘောတူညီမုꩻဖုံႏယိုတဲ့ နီဖဲ့ꩻသားစွိုꩻဖုံႏနဝ်ꩻ အွဉ်ႏတီဒေါ့ꩻသေခါꩻ တအဝ်ႏတဝ်းဒွိုန်းနဝ်ꩻသွူ။ ထဲင်းယင်းသတင်ꩻတပုဒ်နဝ်ꩻ ပိုနဝ်ꩻ ထိုလဲ့နွို့စဲ့ꩻ တွိုႏလဲဉ်းထုဲင်ꩻလဲ့ ပိုနမ်းခြောင်ꩻကထွာအဖါ နွို့ဗာႏလဲစဲ့ꩻသတင်ꩻ။ ဖြဝ်ꩻခမ်းနယ်ႏအခဝ်နဝ် သီႏသဲင်ႏဝေင်ꩻ ဆထင်ꩻဖဲ့ꩻကအဝ်ႏဒါႏ ဒုံယဟန်ႏဖုံႏကိုနဝ်ꩻ ပိုနဝ်ꩻ ထိုလဲ့နွို့စဲ့ꩻ တွိုႏလဲဉ်းထုဲင်ꩻလဲ့ ပိုနမ်းခြောင်ꩻကထွာအဖါ နွို့ဗာႏလဲစဲ့ꩻ PNO အပီပလောင် ခမ်းသားစဲ့ꩻကိုအကျောင်ꩻ မတ်လ 4 နီꩻကို သေထွာဗာႏ ကကျုံႏတလူႏဗာႏ ဒေသခမ်းသားထျꩻနဝ်ꩻသွူ။ ဒုံယဟန်ႏဖုံႏနဝ်ꩻ ကွပ်ပွိုးစွဉ် PNO ကထေခါꩻဒါႏ ထိင်းထမ်စဲ့ꩻအမိန်းတဲင် တလမ်းယို လိုꩻခိုတဖြာꩻ လွေꩻထင်ႏဗာႏ စဲ့ꩻသွဉ်တန်ဖုံႏအကျောင်ꩻ သေထွာဗာႏနဝ်ꩻသွူ။ တလမ်းတဖြာꩻလွေꩻဗာႏ မိဉ်ႏလွေꩻတဝ်းတဲ့လွေꩻဗာႏ လိုꩻယွဲဖုံႏနဝ်ꩻ မိဉ်ႏထိင်းထမ်တဝ်းစဲ့ꩻထာꩻမာꩻတွော့ꩻ ကဆောင်ႏထိုꩻသွူလဲ့ ဝွေꩻသီးနဝ်ꩻ သက်အရွယ်တဲ့တန်လဲဉ်း နုဲင်းဒျာႏနီဖါအရွယ်တဲ့ ဟဲ့ꩻနွို့လို့စဲ့ꩻ လွင်ꩻထန်ႏလွေꩻနငဲန်ချာယို ထာꩻမာꩻတဲ့အဆင်ႏတပြေႏတဝ်း ပွယ်ꩻစာႏဖုံႏတဲ့ သမ်းလဲဉ်အန်တဖဲ့ꩻတွော့ꩻ သꩻယပ်တစွိုးတထွူဒွိုန်း တစွိုးပေါႏချာလဲဉ်းတဲ့ ဒေသခမ်းသားတဖြာꩻနဝ်ꩻ ရိုꩻနုဲင်းနဝ်ꩻသွူ။ စဲ့ꩻကောင်စီ ထွိုင်ႏသွင်ꩻသော့ꩻချာယင်း ထိင်းထမ်စဲ့ꩻထာꩻမာꩻဥပဒေထွူ အဝ်ႏထွုမ်ႏတွမ်ႏစုစဲ့ꩻတသာဖုံႏအကျောင်ꩻ သေထွာဗာႏနဝ်ꩻသွူ။ ပအိုဝ်ႏဒေသကိုတဲ့ သီႏသဲင်ႏဝေင်ꩻကို တွိုက်ပွယ်ꩻထွိုင်ႏထွာထွူ ကလားစဲ့ꩻကောင်စီကအွဉ်ႏတီ ထိင်းထမ်စဲ့ꩻထာꩻမာꩻဥပဒေကာႏ PNO နဝ်ꩻ သက် 18 မာꩻကီ 35 မာꩻလလိုꩻယွဲဖုံႏယို ထိင်းထမ်စဲ့ꩻထာꩻမာꩻတာႏ ထေရီခါꩻလဲဉ်းထဲင်း အမိန်းနုဲင်းနဝ်ꩻသွူ။ နမ်းမတူကို တပတဝ်းဒွိုန်း တနတ်သမ္ရာယို လိုꩻပေႏထူႏခွုမ်ပဆိုးတွော့ꩻ အပထိုတဲင် ဗာႏသီစံ လိုꩻပေႏတဖြာꩻသတင်ꩻ။ ဖြဝ်ꩻခမ်းနယ်ႏအခဝ်ထင် နမ်းမတူဝေင်ꩻနယ်ႏ ဒုံကောင်သွဉ်ဖြုံႏကို မဟာနီမွိုးယာခို 1 နာရီခွဲအခိန်ႏ လိုꩻပေႏနီဖြာꩻ ခွုမ်ပဆိုးလွေꩻ တပတဝ်းဒွိုန်း တနတ်သမ္ရာတဲင် အပထိုတွော့ꩻ ဗာႏသီစံ လိုꩻပေႏတဖြာꩻ တဖြာꩻနဝ်ꩻ လꩻထဆာအကျောင်ꩻ သေထွာဗာႏနဝ်ꩻသွူ။ ဖူးဝေးဝင်ꩻနီ အဝ်ႏထူႏခွုမ်ပဆိုးလွေꩻ တနတ်သမ္ရာ ခင်ႏလမ်းကိုနဝ်ꩻ တွိုက်ပွယ်ꩻကထွာဒါႏ ခင်ႏလမ်း ပုံဖုံႏတတဲ့ အဝ်ႏဆင်ထွူလဲဉ်းဒျာႏ သန်တဆင်ဗာႏလို့တဝ်းဒွိုန်းတွော့ꩻ ထွာဗာႏနုဲင်းယိုတဲ့ ဒေသခမ်းသားတဖြာꩻနဝ်ꩻ ဒေါ့ꩻနယ်ခမ်းသားငဝ်းနဝ်ꩻသွူ။ ကွပ်တနတ်သမ္ရာပတဲင် တဖြာꩻနဝ်ꩻ သီထိုထွူ တဖြာꩻနဝ်ꩻ လꩻလွေꩻထဆာကတူတွမ်ႏ စူဖုံႏထွူ ယိုခါနဝ်ꩻ အဝ်ႏလွုမ်ꩻလာလွေꩻ လားရှိုးတသီယုံကိုအကျောင်ꩻ သေထွာဗာႏနဝ်ꩻသွူ။ တနတ်သမ္ရာကပလွေꩻဒါႏ ခင်ႏလမ်းနဝ်ꩻ တအာင်းတပ်မတော် TNLA ထိန်းချုပ်ခါꩻထွူ အဝ်ႏဗော့လွေꩻစဲ့ꩻကောင်စီ ခင်ႏမွိုင်တပ် 243 အကျောင်ꩻ သေထွာဗာႏနဝ်ꩻသွူ။ ဖြဝ်ꩻခမ်းအခဝ်ထင်ကို တွိုက်ပွယ်ꩻထွိုင်ႏထွာထွူ စူခြိုင်းဖုံႏကအဝ်ႏကုဲင်ဒါႏ ခင်ႏလမ်းကိုယို စူခွုမ်သားဖုံႏ တာဝန်အဝ်ႏပုဂ္ဂိုလ်သားဖုံႏယို လိုꩻထူႏတာဝန်ဖေႏထွူ လိုꩻပေႏဖုံႏတဲ့ တောင်းအုံဗော့မွိုန်းအကျောင်ꩻ ခင်းဆာမုꩻဖေႏကဆေ့ꩻတဲင် လိုꩻမုဲင်ဖေႏသေခါꩻအမုဲင်ဖုံႏအကျောင်ꩻ ဒေသခမ်းသားဖုံႏနဝ်ꩻ ဒေါ့ꩻနုဲင်းနဝ်ꩻဖုံႏသွူ။ ထဲင်းယင်းသတင်ꩻတပုဒ်နဝ်ꩻ မန်းခမ်းအရေꩻယို ထုဲင်ꩻလွှတ်တော်မာꩻလွေꩻ ပထမအရီးသွတ်ꩻ ဆွေးနွေးပွယ်ꩻထွူလဲဉ်းသတင်ꩻ။ စဲ့ꩻကောင်စီကထူႏသိမ်ꩻခမ်းထီအာဏာ 3 နေင်ႏအတွင်ꩻ မန်းခမ်းအတွိုက်ꩻခံႏကပါဒါႏ ဆွေးနွေးပွယ်ꩻတန်တဗာႏယို မာꩻလွေꩻစနေနီꩻတွမ်ႏ တနင်္ဂနွေနီꩻ နီနီꩻနဝ်ꩻ ထွူလွေꩻလဲဉ်းနဝ်ꩻသွူ။ မန်းခမ်းထီပဋိပက္ခဖုံႏယို တွမ်ႏအနယ်ꩻငိမ်ငိမ်ခွခွ ဖြေရှင်းထွူ အတာႏဆွာꩻခွိုင်ခံႏအီတာႏ တဖူꩻဖုံႏတဲ့ အဝ်ႏဖေႏခါꩻအကျောင်ꩻ ဆွေးနွေးပွယ်ꩻထွူဖြီစီတာႏ ကခွုမ်မာꩻဖေႏဒါႏ ထုဲင်ꩻလွှတ်တော် အမျိုးသားလွုမ်ဗဉ်ႏရေꩻကော်မတီ ဥက္ကဋ္ဌ ရန်စီမန်ရိုမ်နဝ်ꩻ ဒေါ့ꩻနယ်လွေꩻ ဘန်ကောက်ပို့စ် သတင်ꩻလောင်း မဟာနီꩻနဝ်ꩻသွူ။ အဝ်ႏစဲ့ꩻကောင်စီတရန်းတဲင် ထုဲင်ꩻအစိုးရနဝ်ꩻ မန်းခမ်းအတာႏ လိုꩻအချင်ꩻစာနာမုꩻအစွဲးအကမ်း ဖေႏနွောင်ꩻရေꩻယို အွဉ်ငါလွေꩻဖေႏအီတာႏ သꩻဆန္ဒအဝ်ႏလွေꩻနုဲင်းနဝ်ꩻသွူ။ ဆွေးနွေးပွယ်ꩻယို ထုဲင်ꩻခမ်းလွှတ်တော်အမတ်ဖုံႏ တက္ကသိုလ်ကို ပညာရှင်လိုꩻသေလိုꩻဒါႏဖုံႏ ထင်ႏလွေꩻထွူတကာႏတဝ်း မန်းခမ်းဆဲင်ႏရာꩻလိုꩻအခွင်ꩻအရေꩻ အထူးကိုယ်စားလှယ်ကထွာဒါႏ တွမ်အန်ဒရူး NUG ခမ်းထန်ရေꩻဝွန်ႏတန် ဒေါ် ဒေါ်ဇင်မာအောင် ကုလသမဂ္ဂ မန်းခမ်းဆဲင်ႏရာꩻတန်အမတ် ဦးကျော်မိုးထွန်းတွမ်ႏ ခမ်းရင်ꩻစူခွုမ်သား အွောန်ရေꩻအစွိုꩻ အွဉ်ငါသားဖုံႏ ရပ်ဖဲ့ꩻအစွိုꩻဖုံႏ ကျောင်ꩻသားသမဂ္ဂအွဉ်ငါဖုံႏယို ထင်ႏလွေꩻဆွေꩻနွေꩻပွယ်ꩻအကျောင်ꩻ သေထွာဗာႏနဝ်ꩻသွူ။ ဆွေꩻနွေꩻပွယ်ꩻကို ကအီႏဖေႏဒါႏ အစွဲးအကမ်းဖုံႏယို NUG တွမ်ႏ ခမ်းရင်ꩻသားအစွိုꩻအဗူႏဖုံႏ ခင်ႏမွန်အွဉ်လွေꩻ လိုꩻထုအစွိုꩻဖုံႏထျꩻတရန်းတဲင် ဖေႏတယဲ့လွေꩻနွောင်ꩻလꩻအီႏအတာႏတွမ်ႏ စဲ့ꩻကောင်စီ တဝ်းလဲ့ နုဲင်းမန်းခမ်းထီကို ကအဝ်ႏဒါႏ အစွိုꩻဖုံႏတရန်းတဲင် မိဉ်ႏဖေႏလွေꩻနုဲင်းနဝ်ꩻနဝ်ꩻ အစွဲးအကမ်းယို တတွိုႏလို့တဝ်း ကောကမော့ထဒုက္ခသားဖုံႏထျꩻအကျောင်ꩻ ရပ်ဖဲ့ꩻအစွိုꩻအဗူႏဖုံႏတဲ့ အဝ်ႏဆွေꩻနွေꩻလွေꩻပါနုဲင်းနဝ်ꩻသွူ။ ထုဲင်ꩻလွှတ်တော်ကမာꩻလွေꩻဒါႏ မန်းခမ်းအရေꩻပထမအရီးသွတ်ꩻပွယ်ꩻယို စဲ့ꩻကောင်စီသီး ခမ်းထန်ႏရေꩻဌာနနဝ်ꩻ သဘောဗွိုန်တဝ်း ထွူထွူတွုမ်တွုမ် ကန်းကွက်လွေꩻအကျောင်ꩻယို တွမ်ႏလိက်ပသာလွေꩻထေ့ ထုဲင်ꩻခမ်းအစိုႏရအကျောင်ꩻ သေထွာဗာႏနဝ်ꩻသွူ။ ထုဲင်ꩻနိုင်ငံကို ဆွမ်ꩻလꩻလွေꩻ နွို့လမ်တရာꩻဝင်ႏနေးတမွေးတဝ်း မြန်မာနိုင်ငံခမ်းသား အဖြာꩻ 100 ရပ်သတင်ꩻ။ ထုဲင်ꩻနိုင်ငံ ကန်ချနဘူရီခရိုင်ကို မဟာနီꩻနဝ်ꩻ ထုဲင်ꩻဖဲ့ꩻ ဆွမ်ꩻလꩻလွေꩻ နွို့လမ်တရာꩻတဝင်ႏတဝ်း လိုꩻမြန်မာခမ်းသား 94 ဖြာꩻအကျောင်ꩻ သေထွာဗာႏနဝ်ꩻသွူ။ နဝ်ꩻအကို လိုꩻခို 58 ဖြာꩻ လိုꩻမူႏ 31 ဖြာꩻတွမ်ႏ လိုꩻပေႏငတ်ꩻဖြာꩻဖုံႏယို ဆွမ်ꩻလꩻလွေꩻ ကာꩻတသျိုင်အလောင်းအကျောင်ꩻ စွဲးကမ်းကို မြန်မာခမ်းသား ထာꩻမာꩻရေꩻသားနဝ်ꩻ ရိုꩻနုဲင်းနဝ်ꩻသွူ။ ကခံႏဗာႏဆွမ်ꩻလꩻလွေꩻယို ယဟန်သားဖုံႏနဝ်ꩻ ထုဲင်ꩻခမ်းကို ခင်ႏမွန်ကအဝ်ႏဒါႏ ပညာရေꩻတွမ်ႏ ပြွူႏဖြိုးတိုꩻတက်ရေꩻဖောင်ဒေးရှင်း FED ထာꩻမာꩻသားရေꩻရာဌာနကို သုက်ꩻသွိုက်လွဉ်သားဖုံႏတဲ့ အဝ်ႏအကျောင်ꩻ တာဝန်ခံ ဦးမင်းဦးနဝ်ꩻ ဒေါ့ꩻနယ် RFA သတင်ꩻနဝ်ꩻသွူ။ ကဆွမ်ꩻလꩻအကို အစွိုꩻဖုံႏ 4000 ဝင်ꩻဖုံႏတဲ့ အဝ်ႏ နဝ်ꩻအကို 18 ဖြာꩻနဝ်ꩻတဲ့ အသုက်ꩻသွယ်လွဉ်နီတွော့ꩻ ကွီလမ်အစွဲးအကမ်းဖုံႏ ဝွေꩻသီးနဝ်ꩻ အီႏလွေꩻမလေးရှားအတာႏ ဖေႏထွူလဲဉ်းပွယ်ꩻစာꩻခ 36 သိန်းတဲ့ ဝွေꩻနဝ်ꩻ ဒေါ့ꩻရိုꩻနုဲင်းနဝ်ꩻသွူ။ ယိုခါ ကခံႏဗာႏဆွမ်ꩻသားဖုံႏယို ထိန်ႏသိန်ႏခါမုဲင်ကို ကရိုꩻနဝ်ꩻလဲ့ တသေထွာတဝ်းဒွိုန်းနဝ်ꩻသွူ။ ကထွူလဲဉ်းဒါႏ ဖေဖော်ဝါရီလာကိုနဝ်ꩻ စဲ့ꩻကောင်စီတပ်ယို လိုꩻထုဖုံႏ ထမ်ႏဗာႏ ခမ်းသားစဲ့ꩻဥပဒေယို အွဉ်ထွတ်လွေꩻအတီႏထွူ ကထွာဒါႏ ခမ်းသားဖုံႏနဝ်ꩻတဲ့ တွမ်ႏတရာꩻတဝင်ႏတဝ်းတွော့ꩻ လွေꩻထုဲင်ꩻခမ်းကို အာလွဉ်အတွိုင်ꩻ ကထွာဒါႏ ထုဲင်ꩻရဲဖုံႏနဝ်ꩻလဲ့ အဝ်ႏစဲစ်ဆေꩻခြိုင်းလွေꩻထာꩻအကျောင်ꩻ သေထွာဗာႏနဝ်ꩻသွူ။ ယိုတလဲင် ခမ်းသားငဝ်းကလꩻလွဉ်ဒါႏ ထာꩻခွုမ်ချိုးပွယ်ꩻထွူလꩻလတ်ဖုံႏနဝ်ꩻ မဟာကခေပြဲင်ႏဒါႏ အင်္ဂလန်ပရီးမီးယားလိဂ်ပွယ်ꩻစဲဉ် 27 ပွယ်ꩻစာရင်ꩻအကို မန်စီးတီးတွမ်ႏ မန်ယူအစွိုꩻ ခေပြဲင်ႏလွေꩻလွဝင်ꩻနဝ်ꩻ လမ်းဗွေႏမန်စီးတီးအစွိုꩻ နွောင်ꩻပြတ်လွေꩻထိုꩻမန်ယူ တွမ်ႏ 3 ဂိုး 1 ဂိုး၊ ဘန်လေတွမ်ႏ ဗုန်းမောက် ခေပြဲင်ႏလွေꩻဝင်ꩻ ဘန်လေလမ်းကွင်ꩻကိုနဝ်ꩻ ဗုန်းမောက်အစွိုꩻ နွောင်ꩻလွေꩻတွမ်ႏ 2 ဂိုးပြတ်၊ လူတန်တောင်းတွမ်ႏ အက်စတွန်ဝီလာပွယ်ꩻနဝ်ꩻ အညာကွင်ꩻသား အက်စတွန်ဝီလာ နွောင်ꩻလွေꩻတွမ်ႏ 2 ဂိုး 3 ဂိုး၊ ဖူဟန်တွမ်ႏ ဘရိုက်တန်ပွယ်ꩻနဝ်ꩻ လမ်းဗွေႏဖူဟန် နွောင်ꩻလွေꩻတွမ်ႏ 3 ဂိုးပြတ်၊ ဘရန်းဖိုးတွမ်ႏ ချယ်ဆီပွယ်ꩻနဝ်ꩻ သွင်ꩻလွေꩻဝင်ꩻ တဖဲ့ꩻ 1 ဂိုးစီ တရောလွေꩻထိုꩻခန်ဒျာႏဝင်ꩻနဝ်ꩻသွူ။ စပါးတွမ်ႏ ခရစ္စတယ်ပဲလေ့ပွယ်ꩻနဝ်ꩻ လမ်းဗွေႏစပါးအစွိုꩻ နွောင်ꩻလွေꩻတွမ်ႏ 3 ဂိုး 1 ဂိုးနဝ်ꩻသွူ။ နယူးကာဆယ်တွမ်ႏ ဝိုးကအစွိုꩻ ခေပြဲင်ႏလွေꩻဝင်ꩻနဝ်ꩻ လမ်းဗွေႏနယူးကာဆယ် နွောင်ꩻလွေꩻတွမ်ႏ 3 ဂိုးပြတ်၊ နော့တင်ဟန်ဖောရက်တွမ်ႏ လီဗာပူး ခေပြဲင်ႏလွေꩻဝင်ꩻနဝ်ꩻလဲ့ အညာကွင်ꩻသား လီဗာပူးအစွိုꩻ နွောင်ꩻလွေꩻတွမ်ႏ 1 ဂိုးပြတ်အကျောင်ꩻ သေထွာဗာႏနဝ်ꩻသွူ။ ဟန်ႏနီꩻ မတ်လာ 4 နီꩻ ဗာႏမွူးယာ 11 နာရီ ရွဉ်ခန် ခမ်းခန်တွမ်ႏ ဓာတ်ထီခန်ဖုံႏနဝ်ꩻ အမေရိကန် 1 ဒေါ်လာယို စဲ့ꩻကောင်စီအွဉ်ထွတ်လွေꩻ 2001 စွဲ၊ တွိုႏခမ်းထန်ႏမထာꩻမာꩻအခန်အဝ်ႏလွေꩻ 3004 စွဲပဲင် 5000၊ အခန်ပေါက်ကထန်ႏအဝ်ႏလွေꩻ 3006 စွဲပဲင် 300။ စင်ကာပူ 1 ဒေါ်လာနဝ်ꩻ စဲ့ꩻကောင်စီအွဉ်ထွတ်လွေꩻ 1005 စွဲ 59.54 ဘီ၊ တွိုႏခမ်းထန်ႏမထာꩻမာꩻအခန်အဝ်ႏလွေꩻ 2005 စွဲ 44 ဘီ၊ အခန်ပေါက်ကထန်ႏအဝ်ႏလွေꩻ 2006 စွဲ 60 ဘီ။ ဥရောပ 1 ယူရိုနဝ်ꩻ စဲ့ꩻကောင်စီအွဉ်ထွတ်လွေꩻ 2190.10 ဘီ၊ တွိုႏခမ်းထန်ႏမထာꩻမာꩻအခန်အဝ်ႏလွေꩻ 3007 စွဲပဲင် 9 ဘီ၊ အခန်ပေါက်ကထန်ႏအဝ်ႏလွေꩻ 3008 စွဲ 85 ဘီ။ ထုဲင်ꩻ 1 ဘတ်နဝ်ꩻ စဲ့ꩻကောင်စီအွဉ်ထွတ်လွေꩻ 58.40 ဘီ၊ တွိုႏခမ်းထန်ႏမထာꩻမာꩻအခန်အဝ်ႏလွေꩻ 96.50 ဘီ၊ အခန်ပေါက်ကထန်ႏအဝ်ႏလွေꩻ 1 စွဲပဲင် 1 ဘီ။ မလေးရှား 1 ရင်းဂစ်နဝ်ꩻ စဲ့ꩻကောင်စီအွဉ်ထွတ်လွေꩻ 4 စွဲ 42.90 ဘီ၊ အခန်ပေါက်ကထန်ႏအဝ်ႏလွေꩻ 7 စွဲ 67 ဘီနုဲင်းနဝ်ꩻသွူ။ ရွဉ်ခန်ဖုံႏယိုနဝ်ꩻ အခိန်ႏတွိုင်ꩻအလွိုက် အခန်အပြောင်ꩻအလၢႆ အဝ်ႏနွောင်ꩻဒျာႏနဝ်ꩻသွူ။ ခမ်းခန်နဝ်ꩻ ခမ်းကုန်ႏသွယ်ꩻအစွိုꩻအွဉ်ထွတ်လွေꩻ ခမ်းလွတ် 1 ဘီ 36,796,009 စွဲ၊ အခန်ပေါက်ကထန်ႏအဝ်ႏလွေꩻ 39,400,000။ 15ပဲထီ 1 ဘီနဝ်ꩻ ခမ်းကုန်ႏသွယ်ꩻအစွိုꩻအွဉ်ထွတ်လွေꩻ 3,433,062 ဘီ၊ အခန်ပေါက်ကထန်ႏအဝ်ႏလွေꩻ 3,770,000 နုဲင်းနဝ်ꩻသွူ။ ခမ်းခန်ဖုံႏယိုနဝ်ꩻလဲ့ အခိန်ႏတွိုင်ꩻအလွိုက် အခန်အပြောင်ꩻ အလင်အလင်အလင် အဝ်ႏနွောင်ꩻဒျာႏနဝ်ꩻသွူ။ ဓာတ်ထီခန်တောင်ႏကီꩻကိုနဝ်ꩻ 92 တလီတာ 2800 စွဲ၊ 95 တလီတာ 2900 စွဲပါဟာတောင်ႏ လွယ်ကော်ကိုအခန်နဝ်ꩻ 92 တလီတာ 2800 စွဲပိုင် 5 ဘီ၊ 95 တလီတာနဝ်ꩻ 2900 စွဲပိုင်ဟာတောင်ႏ အခန်အဝ်ႏလွေꩻနုဲင်းနဝ်ꩻသွူ။ နီနာခမ်းသားဖူးဝေးမွိုးဖါစွုမ်ႏဖြာꩻဖြာꩻ မဲ့ယိုဖေႏကလေးနာ ဖေႏကသင်ႏစွုမ်ႏဖြာꩻဖြာꩻ အွဉ်ႏဝင်ꩻနာထွာခမ်းသားငဝ်းမီဒီယာ ခမ်းသားငဝ်းမီဒီယာ နုဲင်းလဲင်ႏခါမဲဉ်တရာꩻခြုဲင်းနယ်ဗာႏ။ ယိုတလဲင်ႏ နီသွဉ်းသီး အီႏဒေါ့ꩻနယ်လွေꩻဖေႏပါယင်း ရောမ်ဖြုဲင်ꩻကဏ္ဍတဲင် နီသွဉ်းသီးကအီႏဒေါ့ꩻနယ်ဒါႏ ရောမ်ဖြုဲင်ꩻမိဉ်ꩻနဝ်ꩻ ပအိုဝ်ႏလိက်လုဲင်ꩻယဉ်ငဲးရေꩻ အီႏအုံထိုင်လွေꩻထဲင်းနုဲင်းမုဲင် အမိဉ်ꩻလꩻနုဲင်းနဝ်ꩻသွူ။ ရောမ်ဖြုဲင်ꩻယိုတပုဒ်နဝ်ꩻ နီသွဉ်းသီးတဲမ်းဖြုဲင်ꩻဗာႏဖိုလဲဉ်း ခမ်းသားငဝ်းလိက်သေသင် အမုဲင် 4 အစဲဉ် 2 ကိုနဝ်ꩻသွူ။ ကဲက်ညီႏတွမ်ႏခေတ်ယိုခါတဲ့အဝ်ႏ ကဲက်ညီႏတဝ်းတဲ့အဝ်ႏတဲင် တလꩻဟော်ꩻထွားဗာႏတဝ်းဒွိုန်းသားတာႏ ရီရွယ်ခြုဲင်းနယ်လွေꩻယင်းတလဲင်ႏနဝ်ꩻသွူ။ ပအိုဝ်ႏလိက်လုဲင်ꩻယဉ်ငဲးရေꩻ အီႏအုံထိုင်လွေꩻထဲင်းနုဲင်းမုဲင် လိုꩻမျိုꩻတမျိုꩻကိုယို လိက်လုဲင်ꩻတွမ်ႏယဉ်ငဲးရေꩻယို အရေꩻတန်စွိုးခွိုꩻထာꩻမာꩻအကို ထွာစွဉ်ႏအဓိက အရေꩻတန်သွတ်ꩻထာꩻမာꩻနဝ်ꩻသွူ။ နဝ်ꩻမꩻ ပအိုဝ်ႏလိုꩻမျိုꩻသီးအတာႏ ပအိုဝ်ႏစွိုးခွိုꩻလိက်လုဲင်ꩻတွမ်ႏယဉ်ငဲးရေꩻထာꩻမာꩻ လိက်ယဉ်ရွုမ်ꩻယို ထွာစွဉ်ႏအဓိက ပအိုဝ်ႏစွိုးခွိုꩻသွီႏသက်နဝ်ꩻသွူ။ ပအိုဝ်ႏစွိုးခွိုꩻသွီႏသက်ထာꩻမာꩻ အခန်ꩻကဏ္ဍကိုယို လိက်လုဲင်ꩻရေꩻရာႏတဲ့နဝ်ꩻ လိုꩻတဲ့နဝ်ꩻ မိဉ်ႏခွုမ်မာꩻလွေꩻဒျာႏ ပရီပရာနဝ်ꩻ ပအိုဝ်ႏလိုꩻမျိုꩻလိက်လုဲင်ꩻတွမ်ႏ ယဉ်ငဲးရေꩻအခန်ꩻကဏ္ဍယို အီႏထင်ႏထိုဗာႏတဲ့ တယိုတဝ်းသွူ။ မိဉ်ႏဒေါ့ꩻဗာႏ မိဉ်ႏမဲဉ်မာꩻဒျာႏမွေး လိက်လုဲင်ꩻယဉ်ငဲးရေꩻရာႏလဲ့ အဝ်ႏလိုႏမာꩻငါ လိက်လုဲင်ꩻယဉ်ငဲးရေꩻရာႏထာꩻမာꩻငါသွူ။ မိဉ်ႏမဲဉ်မာꩻ နဲင်ႏငံႏရေꩻရာႏလဲ့ အဝ်ႏလိုႏမာꩻလွေꩻငါ နဲင်ႏငံႏရေꩻထာꩻမာꩻကိုငါသွူ။ မိဉ်ႏမဲဉ်ခွုမ်ပဆိုးဘောလုံးလဲ့ အဝ်ႏလိုႏလေ့လာ ဘောလုံးပညာငါသွူ။ မိဉ်ႏမဲဉ်နွို့စဲ့လဲ့ အဝ်ႏလိုႏသွဉ်ခါꩻဒျာႏတနတ် အဝ်ႏလိုႏသွဉ်ထင်ႏဒျာႏ စဲ့သွဉ်တန်ဒျာႏငါသွူ။ မိဉ်ႏတမွေးတဝ်း အွိုးယိုတဲ့မာꩻ အွိုးနဝ်ꩻတဲ့မာꩻ အွိုးယိုတဲ့တမွေးတဝ်း အွိုးနဝ်ꩻတဲ့တဲ့ တမွေးတဝ်း ပအိုဝ်ႏလိုꩻမျိုꩻစစရာရာ ထဲ့ဖွိုအီႏထဲင်းဒါႏနဝ်ꩻသွူ။ နုဲင်းမန်းခမ်းကို မိဉ်ႏထွားယင်းနုဲင်း စာပေနှင့်ယဉ်ကျေးမှုဝန်ကြီးနဝ်ꩻ အလွေꩻမာꩻပါတေား ကြံ့ခိုင်ရေးပါတီဥက္ကဋ္ဌနုဲင်းနဝ်ꩻ တထီႏဗာႏတဝ်းသွူ။ စာပေနှင့်ယဉ်ကျေးမှုဝန်ကြီးနဝ်ꩻ အလွေꩻမာꩻပါ အားကစားဝန်ကြီးနုဲင်းနဝ်ꩻတဲ့ တထီႏဗာႏဖိုတဝ်းသွူ။ စာပေနှင့်ယဉ်ကျေးမှုဝန်ကြီးနဝ်ꩻ အလွေꩻမာꩻပါတေား ဆောက်လုပ်ရေးဝန်ကြီးနုဲင်းနဝ်ꩻ တအဝ်ႏတဝ်းသွူ။ မိဉ်ႏထွားယင်းနုဲင်း စာပေနှင့်ယဉ်ကျေးမှုဝန်ကြီးကရိုꩻလဲ့ ဝွေꩻထာꩻမာꩻတွမ်ႏဝွေꩻထာꩻမာꩻဒျာႏ ဝွေꩻသုတေသနဗာႏ စာပေနှင့်ယဉ်ကျေးမှုခရာႏနဝ်ꩻသွူ။ မိဉ်ႏထွားယင်း အားကစားဝန်ကြီးတဲ့နဝ်ꩻ ဝွေꩻတဲ့ ခွုမ်ပဆိုးပညာဆျင်တဲင် ဝွေꩻပင်ထိုဒျာႏ ဝွေꩻအားကစားဌာန ထာꩻမာꩻအခန်ꩻကဏ္ဍနဝ်ꩻသွူ။ မိဉ်ႏထွားယင်းနုဲင်း ဆောက်လုပ်ရေးဝန်ကြီးတဲ့ ဝွေꩻလွူးထန်ႏသွူ အင်ဂျင်နီယာပညာဆျင်သားဖုံႏတဲင် ဝွေꩻမာꩻအဆင်အရန်းထိုဒျာႏ ဝွေꩻဆောက်လုပ်ရေးကဏ္ဍထာꩻမာꩻနဝ်ꩻသွူ။ ထွိုင်ႏတွိုႏနီပအိုဝ်ႏလိက်လုဲင်ꩻယဉ်ငဲးရေꩻအွဉ်ငါသားကဲဉ်းအာအာနဝ်ꩻ အဝ်ႏလိုႏလေ့လာ အဝ်ႏလိုႏသုတေသနဒျာႏ လိက်လုဲင်ꩻယဉ်ငဲးရေꩻထာꩻမာꩻနဝ်ꩻ သမ်းလွေꩻမာꩻပါဒျာႏ နဲင်ႏငံႏရေꩻထာꩻမာꩻ သမ်းအဝ်ႏလွေꩻထွာတေားဒျာႏ လွှတ်တော်အမတ်တဲင် နီပအိုဝ်ႏလိက်လုဲင်ꩻယဉ်ငဲးရေꩻထာꩻမာꩻသုတေသနယို လွတ်ဟင်ဗာႏတေားထာꩻနဝ်ꩻသွူ။ မိဉ်ႏဒေါ့ꩻယင်းတစွိုးနဝ်ꩻ နုဲင်းနီမန်းခမ်းကိုယိုခါနဝ်ꩻ တဲအစိုႏရသမ္မတ ဗာႏလင်စွဉ်ႏ ရပ်ကွက်အုပ်ချုပ်ရေးမှူးယို သက်တန်ꩻတသုပ်တသုပ်နဝ်ꩻ အဝ်ႏဒျာႏလိုမ်း 5 နေင်ႏနဝ်ꩻသွူ။ 5 နေင်ႏသက်တန်ꩻမိဉ်ႏဗွေသွူနဝ်ꩻ မာꩻလွေꩻညီလာခံ တွမ်ႏအမျာꩻသꩻဆန္ဒအတွိုင်ꩻ လွိုက်ဒင်ႏလွေꩻယင်းတလဲင်ႏနဝ်ꩻသွူ။ နုဲင်းအမေရိကန်ခမ်း သမ္မတသက်တန်ꩻနဝ်ꩻ အဝ်ႏ 4 နေင်ႏနဝ်ꩻသွူ။ ယိုခါကအဝ်ႏထွာသမ္မတနဝ်ꩻ အိုဘားမားနဝ်ꩻသွူ။ အိုဘားမားနဝ်ꩻ ပထမသက်တန်ꩻနဝ်ꩻ ဝွေꩻဗွေထွူ ကွပ်အမျာꩻထောက်ခံႏဝွေꩻတဲင် ဝွေꩻမာꩻသုပ်ဗာႏထဲင်းယင်းသမ္မတ ဒုတိယသက်တန်ꩻနဝ်ꩻသွူ။ ဝွေꩻဆငါသမ္မတတဖြာꩻနဝ်ꩻ သမ္မတဘူနဝ်ꩻသွူ။ သမ္မတဘူနဝ်ꩻလဲ့ ပထမသက်တန်ꩻနဝ်ꩻထွူ ကွပ်ခမ်းသားကျိုက် လိုꩻအမျာꩻလွိုက်တဲင် ဝွေꩻထွာလွေꩻသုပ်ဗာႏယင်း ဒုတိယသမ္မတသက်တန်ꩻကိုနဝ်ꩻသွူ။ ဒုတိယသက်တန်ꩻထွူနဝ်ꩻ ဝွေꩻယို ဒါႏခန်းတယဝ်း အုပ်ချုပ်ခမ်းထီဟဝ်ခန်းတယဝ်း လိုꩻအမျာꩻထောက်ခံႏခန်းတယဝ်း အီႏမာꩻထဲင်းဗာႏ တတိယသက်တန်ꩻနဝ်ꩻ အမျိုꩻတအဝ်ႏတဝ်းသွူ။ ယိုခါ သမ္မတအိုဘားမားယိုလဲ့ နုဲင်းနဝ်ꩻနေနေ ဒုတိယသက်တန်ꩻမိဉ်ႏထွူနဝ်ꩻ လိုꩻအမျာꩻလွိုက်ခန်းတယဝ်းဝွေꩻ တထွာထဲင်းဗာႏတဝ်းနဝ်ꩻသွူ။ ကွပ်တမုဲင်ꩻမွော့ ဝွေꩻသီးတဖြာꩻယို မာꩻသက်တန်ꩻလွိုနီလဲင်ႏလꩻဗာႏတဝ်းတွိုႏဟောင်းနဝ်ꩻ လိုꩻတဖြာꩻယို အာဏာခင်ႏလမ်းတထွိုင်ႏကို လွိုသက်တန်ꩻနီလဲင်ႏ မိဉ်ႏမာꩻထဲင်းနဝ်ꩻ ဝွေꩻမိဉ်ႏခွုမ်စံႏဗာႏ သက်တန်ꩻညဆွာနဝ်ꩻ ထွာလွဉ်စွဉ်ႏ ဗွိုန်နုဲင်းဝွေꩻထာꩻပဲင်ႏတဲင် မိဉ်ႏအွဉ်ႏစွꩻချာတဝ်းဒွုမ်နဝ်ꩻသွူ။ အာဏာဗွေႏသꩻအဝ်ႏလွဉ်တဲင် ထွာထိုဒါႏ အာဏာဗွေႏနဝ်ꩻသွူ။ မိဉ်ႏထွားနုဲင်း နီပအိုဝ်ႏကိုယိုခါနဝ်ꩻ လိုꩻအဖြာꩻမုဲင်ꩻဖုံႏနဝ်ꩻ အဝ်ႏမာꩻလဲဉ်းခွိုင်ꩻမုဲင်ꩻနေင်ႏ အဝ်ႏမာꩻလဲဉ်းခွိုင်ꩻမုဲင်ꩻသက်တန်ꩻ နဝ်ꩻမိဉ်ႏထွူ လꩻမိဉ်ႏအွဉ်ႏစွꩻတဝ်းဒွိုန်း အခေႏအနေႏအဝ်ႏနေ အဝ်ႏမိဉ်ႏထူႏထဲင်းဒွိုန်း အခေႏအနေႏအဝ်ႏနေ မိဉ်ႏအဝ်ႏတဝ်းကရိုꩻလဲ့ အပြောင်ꩻအလင် အီႏအဝ်ႏနွောင်ꩻနဝ်ꩻသွူ။ မိဉ်ႏထူႏထဲင်း မိဉ်ႏအဝ်ႏဒွိုန်းကနဝ်ꩻတဲ့ ထွာထိုလဲဉ်းအာဏာဗွေႏစနစ် သတင်ꩻထူႏလွေꩻနဝ်ꩻသွူ။ ယဟန်သားနဝ်ꩻ လိတ်လုဲင်ꩻယဉ်ငဲးရေꩻ ထာꩻမာꩻခင်ႏလမ်းယို ထူႏသွူခြောင်ꩻလဲ့ ပတ်သက်တွမ်ႏ လိတ်လုဲင်ꩻယဉ်ငဲးရေꩻနဝ်ꩻ တမုဲင်ꩻမုဲင်ꩻငါလဲ့ တမာꩻဗွုန်တဝ်းသားလဲ့အဝ်ႏ။ ယဟန်သားနဝ်ꩻ မာꩻသွူလိတ်လုဲင်ꩻယဉ်ငဲးရေꩻရွုမ်ꩻကိုလဲ့ လိတ်ပအိုဝ်ႏယို တဒါႏချာတဝ်းသားလဲ့အဝ်ႏ။ အဝ်ႏလိတ်လုဲင်ꩻယဉ်ငဲးရွုမ်ꩻကိုရိုꩻလဲ့ လိတ်လုဲင်ꩻယဉ်ငဲးရေꩻရာႏ ဆဲင်ႏရာꩻသုတေသန တမုဲင်ꩻမုဲင်ꩻငါတဲ့ တမာꩻဗာႏတဝ်းတဲ့ အဝ်ႏနဝ်ꩻသွူ။ မိဉ်ႏထွားချာယင်း ပအိုဝ်ႏလိတ်ယဉ်ကလွိုက်ဒင်ႏ အွဉ်ငါသားနဝ်ꩻ 2014 တလဲင်ႏ၊ 2008 တလဲင်ႏ၊ 2012 တလဲင်ႏ ဟန်ႏနေင်ႏ 2016 ကိုယို အီႏခေါပ်ဖျင်ယင်းလဲဉ်း တလဲင်ႏနဝ်ꩻသွူ။ 2014 နေင်ႏ၊ 2008 နေင်ႏ၊ 2012 နေင်ႏ ယို သွံလဲင်ႏအကို ကလွိုက်ရွေꩻဒါႏ ဥက္ကဋ္ဌ လိုꩻပုဂ္ဂိုလ်နဝ်ꩻ ဗꩻတွိုႏဟန်ႏနီꩻ ထွာဒျာႏ တဖြာꩻချင်ႏနဝ်ꩻသွူ။ လွိုလဲဉ်း သက်တန်ꩻနီလဲင်ႏတဲင် အထွာသင်ꩻတဝ်းဒွုမ်နဝ်ꩻသွူ။ နဝ်ꩻမꩻ ဟန်ႏနေင်ႏ 2016 ကိုယို တညတဝ်း အီႏမာꩻလွေꩻယင်း လွိုက်ဒင်ႏ ဗဟိုလိတ်ယဉ် အွဉ်ငါအရန်းကရိုꩻနဝ်ꩻ သေထွꩻဗာႏသွူ။ မိဉ်ႏတွိုႏ 2016 ဗာႏ ဖေဖော်ဝါရီ 6 နီꩻယို အီႏမာꩻလွေꩻယင်း လွိုက်ဒင်ႏ ဗဟိုလိတ်ယဉ် ဥက္ကဋ္ဌ ဖြားခွန်ဝင်းကိုခင်ႏလမ်းနဝ်ꩻ ဟွိုန်ထွꩻဗာႏနဝ်ꩻသွူ။ နဝ်ꩻမꩻ ယိုမာꩻငါ မိဉ်ႏလွိုက်ဒင်ႏယင်း ပအိုဝ်ႏလိတ်ယဉ်ဆဲင်ႏရာꩻထာꩻမာꩻ တာဝန်သားနဝ်ꩻ အဝ်ႏလိုႏထွာငါ ပါတီကင်ဆင်လိုꩻပုဂ္ဂိုလ်နဝ်ꩻသွူ။ လိတ်ယဉ်မူကိုယို မိဉ်ႏမာꩻနဲင်ႏငံႏရေꩻနဝ်ꩻ ပိုင်ႏဝွို့ဗာႏတဝ်း လိတ်ယဉ်ရေꩻ၊ မိဉ်ႏမာꩻလိတ်ယဉ်လဲ့ ပိုင်ႏဝွို့ဗာႏတဝ်း နဲင်ႏငံႏရေꩻ စီꩻကမ်ꩻနုဲင်းနဝ်ꩻ အဝ်ႏလိုႏအွဉ်ခါငါသွူ။ မိဉ်ႏတမွေးတဝ်းနဝ်ꩻ လိတ်လုဲင်ꩻထာꩻမာꩻလဲ့ နဲင်ႏငံႏရေꩻသား နွို့မာꩻတေား လိတ်ယဉ်သားလဲ့ အဝ်ႏအုံနောင်ဒျာႏ နဲင်ႏငံႏရေꩻသားစူဘောင် လွေꩻအုံမွန်ဒျာႏ နဲင်ႏငံႏရေꩻသားပြင်အော့ꩻခါနဝ်ꩻ နီပအိုဝ်ႏလိတ်ယဉ်အခန်ꩻကဏ္ဍ ထိုမားဒါႏနဝ်ꩻသွူ။ ပအိုဝ်ႏလိတ်လုဲင်ꩻယဉ်ငဲးရေꩻကရိုꩻနဝ်ꩻ အဝ်ႏလွဉ်လဲဉ်း အွိုးစခေါင်ႏစခါ အဝ်ႏပေါရီးဒျာႏ နဲင်ႏငံႏရေꩻပါတီအွိုးမုဲင်မုဲင်နဝ်ꩻ။ ယိုခါ ပအိုဝ်ႏလိတ်ယဉ်ယို မိဉ်ႏလွေꩻအဝ်ႏဗာႏတေားက နဲင်ႏငံႏရေꩻပါတီဆလနဝ်ꩻ အမျိုꩻတမွေးတဝ်းသွူ။ မိဉ်ႏဒေါ့ꩻဗာႏ ဗဟိုလိတ်ယဉ်ဥက္ကဋ္ဌအွဉ်ငါယို သမ်းလွေꩻအုံတေား နဲင်ႏငံႏပါတီဆချာတဲင် ပအိုဝ်ႏလိတ်လုဲင်ꩻယဉ်ငဲးနဝ်ꩻ အဝ်ႏတေား နဲင်ႏငံႏရေꩻပါတီဆချာ ပါတီဆလနဝ်ꩻ ဗွိုန်ပီဝင်ꩻနဝ်ꩻသွူ။ အထွာလွဉ်နုဲင်းမုဲင်ဟောင်းနယ်တဲင် ကွဲးညည လိတ်ယဉ်ထာꩻမာꩻဒျာႏ လိတ်ယဉ်သားအီႏမာꩻချာတဲ့ နဲင်ႏငံႏရေꩻပါတီသား မိဉ်ႏတဖေႏခွင်ꩻတဝ်းနဝ်ꩻ မာꩻခွင်ꩻလꩻတဝ်း တွိုႏထိုꩻဗာႏစွဉ်ႏ အခေႏအနေႏနုဲင်းနဝ်ꩻသွူ။ နဝ်ꩻမꩻ နုဲင်းနီပအိုဝ်ႏကို ခွိုင်းဟန်ႏသနီꩻမာꩻငါ ကအဝ်ႏမာꩻလွဉ်ဖေႏလဲဉ်းသားတဲ့ မာꩻဖေႏလဲဉ်း ကထိင်ꩻသိမ်ꩻလွဉ်ဖေႏ ဗꩻတွိုႏဟန်ႏနီꩻတဲ့ အပလွိုႏတဝ်းနဝ်ꩻသွူ။ ကလဲဉ်းခိုချာနဝ်ꩻ ကွပ်လိုꩻဆေ့ꩻ ဒါႏပညာသားဆေ့ꩻတဲင် ထာꩻမာꩻနီသွံဗာႏယို ခွုမ်မာꩻဗာႏယပ်ꩻယပ်ꩻခုဲင်ႏခုဲင်ႏနဝ်ꩻလဲ့ ခေတ်အလꩻနဝ်ꩻသွူ။ ကွဲးတွော့ꩻ နုဲင်းဟန်ႏသနီꩻယိုမာꩻငါ နီပအိုဝ်ႏသီး မိဉ်ႏအဝ်ႏလွေꩻစွူစွူဒျာႏကနုဲင်းနဝ်ꩻနဝ်ꩻ ခေတ်တမွေးတဝ်းဒွုမ်သွူ။ ဥပမာ မိဉ်ႏခွုမ်စံႏအွဉ်ငါ လိတ်လုဲင်ꩻယဉ်ငဲးထာꩻမာꩻလဲ့ အဝ်ႏလိုႏသုတေသနယံယံငါ လိတ်လုဲင်ꩻယဉ်ငဲးထာꩻမာꩻ အဝ်ႏလိုႏမာꩻပင်ထိုဒျာႏ လိတ်လုဲင်ꩻယဉ်ငဲးအခန်ꩻကဏ္ဍနဝ်ꩻသွူ။ တဖဲ့ꩻသား မိဉ်ႏထွာလွတ်တောႏနမ်းခြောင်ꩻလဲ့ အွိုးလွတ်တောႏကို အဝ်ႏလိုႏဖျင်ဆင်ꩻတမုဲင်ꩻ အဝ်ႏလိုႏမာꩻတမုဲင်ꩻ လွတ်တောႏထာꩻမာꩻဖုံႏယို အဝ်ႏလိုႏမာꩻနေငါ ပဉ်မျိုꩻမျိုꩻ ပဉ်စွိုးစွိုးနဝ်ꩻသွူ။ နဝ်ꩻမꩻ နီပအိုဝ်ႏလိတ်လုဲင်ꩻတွမ်ႏ ယဉ်ငဲးရေꩻထာꩻမာꩻယိုနဝ်ꩻ အဝ်ႏဗာႏဒျာႏလွတ်လွတ်လပ်လပ် တခြင်ခြင် အုံဗာႏဒျာႏတွမ်ႏ ကုံႏအဝ်ႏအဝ်ႏနဝ်ꩻမꩻသွူ။ ဟန်ႏနေင်ႏ မိဉ်ႏလွိုက်ဒင်ႏယင်း ဗဟိုလိတ်ယဉ်ဥက္ကဋ္ဌတသာ ထွူယိုမာꩻငါ နီပအိုဝ်ႏလိတ်လုဲင်ꩻတွမ်ႏ ယဉ်ငဲးရေꩻအခန်ꩻကဏ္ဍ အီႏအုံထွိုင်ႏလွေꩻထဲင်းနုဲင်းမုဲင်ကရိုꩻနဝ်ꩻ ဖြားကျောင်ꩻဟေင်တာႏ တော်လှန်ရေးအွဉ်ငါသားတဖြာꩻ။ ဗိုင်ႏဖေႏနာꩻ ဗိုင်ႏဖေႏမဲမီဒီယာ ယံထိုတသင်ႏဗာႏပိုခွိုꩻနီနာꩻအတာႏ ဗိုင်ႏဖေႏမဲ ဗိုင်ႏဖေႏနာꩻနီတာႏ ဗိုင်ႏဖေႏနာꩻ ဗိုင်ႏဖေႏမဲမီဒီယာ ယံထိုတက်ဗာႏပိုဖွာနီနာꩻအတာႏ။ ဖူးဝေးမွိုးဖါသီး ကသေထုကသေသင်ဒါႏ သတင်ꩻထူꩻဖုံႏယို စွုမ်ႏနီꩻနီꩻ နီသွဉ်းသီး အဝ်ႏဒင်ႏနယ်လွေꩻဖေႏဒျာႏနဝ်ꩻသွူ။ ကထွားဖေႏအာဒါႏ ပရိသတ်သီးဖုံႏယို နီသွဉ်းသီး ခမ်းသားငဝ်းအနေႏ အထူꩻကေꩻဇူꩻတင်ႏငါႏသွူဩ။ မိဉ်ႏမိဉ်ႏဖေႏအကျံႏအဉာဏ်တရိုꩻတဝ်း သတင်ꩻဖုံႏတရိုꩻတဝ်း ဖေႏပသာနွောင်ꩻဒျာႏ ခမ်းသားငဝ်း Facebook page ကိုနဝ်ꩻသွူ။ ထွူတကာႏတဝ်း ဖေႏပသာနွောင်ꩻဒျာႏ khamsarvoice@gmail.com ကိုအကျောင်ꩻ ဖေႏသေလွေꩻဗာႏနုဲင်းနဝ်ꩻသွူဩ။ ကေꩻဇူꩻတင်ႏငါႏသွူဩ။ မဲယိုကခေဗာႏအွိုကရေꩻခါခွေတွမ်ႏနာꩻ ဝင်ꩻကတိတ်ညါတစူသက်လိုꩻယို နီခမ်းစꩻ ဖေႏမဲဖေႏနာꩻဖုံႏတအွိုင်ႏတအာ ခမ်းကူခမ်းနာꩻဟဝ်ကုဲင်ခရာ သေထွာလိုꩻတဝ်း ခမ်းသားခွေတွမ်ႏနာꩻ။